ཡ་ཇུ། ད་ཡང་མོ་ད་ཡང་གོ་མ། སྐྱབས་འགྲོ་དེ་ཀུན་གྱིས་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། དེ་ནས་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་དེ་ཀུན་སྐྱབས་ཡུལ་དུ་སྒོམ་མཛད་དེ། དེ་ནས་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ་སྐྱབས་གནས་ཁྱེད་རྣམས་ལ་སྐྱབས་སུ་མཆིའོ་བསམས་ཏེ་སྐྱབས་བཅོལ་ལ་མཛད། དེ་ནས་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། དེ་ནས་ངའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ་དེ་ནས་བསམ་པ་གཞན་ཕན་བྱང་ཆུབ་པའི་སེམས་དེ་བསྐྱེད་དེ། བྱང་ཆུབ་སྨོན་པའི་སྨོན་ལམ་ནི། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། རྗེ་བཙུན་མི་ལ་རས་པ། དེ་ནས་ཚེ་གཅིག་ལུས་གཅིག་ལ་སངས་རྒྱས་ཀ་ནས་དེ་ཚོ་གི་དེ་ནས་སྐྱེས་བུ་དམ་པ་ཚོ་ཞིག་བཞུགས་ཏེ་ཡིན་པ་སང་དེ་ནས་ང་དང་ཡང་ད་གང་ལྟར་ཅིག་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་དེ་ཚེ་གཅིག་ལུས་གཅིག་ལ་སངས་རྒྱས་ཤེས་ཟེར་དེ་ནི་དེ་ཟུག་གི་ཅིག་སངས་རྒྱས་ཐུབ་པའི་བྱིན་རླབས་ཤིག་མཛད་རོགས་ཅེས་བསམ་སྟེ་དེ་ཟུག་གི་གསོལ་བ་ཞིག་བཏབ་པ་ཟེར། ད་ང་དང་ཡང་མུ་མཐུད་དེ་ད་རྗེ་བཙུན་མི་ལ་རས་པའི་རྣམ་ཐར་པར་ཐ་མ་དེ་ད་པར་ཐ་མ་ང་དང་གཟུགས་སྐུ་ཆོས་དབྱིངས་སུ་ཐིམ་པ། ད་གཟུགས་སྐུ་ཆོས་དབྱིངས་སུ་ཐིམ་པ་ཙམ་ཁོང་རང་ད་མྱ་ངན་ལས་འདས་པའི་ཞིང་གཤེགས་ཅེས་སི་ད་སྐོར་དེ་དེ་ང་དང་ཞུ་ཅེས་ཟེར་ནོག། ད་ཁོང་ད་དེ་ཙོགས་སི་མཛད་པ་གདུལ་བྱ་མཐའ་ཡས་པ་དེ་ཚོ་ཞིག་དེ་ནི་ཅི་ཧྲ་ཐར་པའི་ལམ་འདྲེན་ན་མཛད་དེ་གང་ལྟར་དེ་ཙོགས་སི་ཁོང་རང་མི་ཚེ་ད་སྐུ་ཚེ་དེ་ནི་མཛད་པ་ཐམས་ཅད་རྫོགས་ཏེ་སྟིང་ནས་དེ་ནི་ད་ཁོང་དྲིན་ཟེར་སའི་ས་ཀྱད་དེ་ནི་ད་དྲིན་སྡིག་མ་ཟེར་སའི་ས་ཀྱད་ཅིག་ཡོད་ཚུགས་པ་དེ་ཀ་བཞུགས་ཏེ་ཀྱག། ད་དེ་ཀ་བཞུགས་ཏེ་ཀྱག་ཟེར་ན་དྲིན་སྡིག་མ་ཟེར་ས་ན་དགེ་བཤེས་རྩ་ཕུ་བ་ཟེར་མཁན་ནི་དེ་ནི་ད་དགེ་བཤེས་ཤིག་ཡོད་ཚུགས། དེ་དགེ་བཤེས་དེའང་ནོར་ཕྱུག་པོ་ཡིན་པ་ལ་དེ་ནི་ཅིག་ཙེག་དབང་ཆ་ཆེན་མོ་ཡོད་མཁན་ཙོགས་ཤིག། དེ་ནས་ཅིག་དྲིན་པ་གུན་ཚང་མ་ད་དྲིན་པའི་ཡུལ་མི་གུན་ཚང་མ་འཛོམས་ཟ་ནས་དེ་ནས་གྲལ་མགོ་བསྡད་མཁན་ཅིག། དེ་ནས་རྗེ་བཙུན་མི་ལ་རས་པ་ཁོ་རང་ད་འཕྲལ་དུ་ད་རྗེ་བཙུན་མི་ལ་རས་པ་ཁོ་རང་མདུན་ལ་ད་ཅིག་མི་དང་བར་ལ་གཟིམ་ན་མི་དང་བར་ལ་ཅིག་གུས་པ་ཅོ་མཁན་ཙོགས་ཤིག་ཅོ་ན་ཡང་ཕུགས་སུ་དེ་ནི་ཁོ་རང་རྗེ་བཙུན་མི་ལ་ཕྲག་དོག་ཡོད་མཁན་ཅིག། དེ་ནི་ད་རྗེ་བཙུན་མི་ལ་རས་པ་དེ་ཚོ་ཕྲག་དོག་ཡོད་པ་སང་དེ་ནི་རྗེ་བཙུན་མི་ལ་རས་པ་མི་མང་པོ་འཛོམས་ས་མ་ཕབ་ཡིན་བསམ་སྟེ་ནམ་ཡིན་ནའང་དེ་ནི་ཅིག་དོགས་པ་ཞུ་བ་ཙོགས་བཅོས་ཏེ་དེ་ནི་དྲི་བ་མང་པོ་བཅོས་ཡིན་ད་ག་ཅིག་ཡོད་ཚུགས། ད་དེ་ཙོགས་སེ་དགེ་བཤེས་དེ་ནས་གང་ལྟར་མ་རབས་ཤིག་རྗེ་བཙུན་ལ་ཕྲག་དོག་བཅོ་བ་དེ་ཚོ་ཞིག་ཡོད་ཚུགས། དེ་ནས་ད་ཤིང་ཕོ་སྟག་གི་ལོ་དེ་ནས་སྟོན་ཟླ་ར་བ་ཆ་ཟ་ནས་ད་ས་དྲིན་ཟེར་ས་དེ་ནས་ད་ཆང་ས་ཆེན་མོ་ཡོད་ཚུགས། ད་ཆང་ས་ཆེན་མོ་ཟེར་ན་ང་ད་ཅིག་དགའ་སྟོན་ཚོགས་ཆེན་མོ་ཞིག་ཡོད་ཚུགས་པ། དེ་ནས་དེ་སེ་ད་སྐུ་མགྲོན་ཚོགས་ལ་རྗེ་བཙུན་མི་ལ་རས་པའི་གདན་འདྲེན་ཞུས་ཀྱག། དེ་ནས་སྐུ་མགྲོན་གཙོ་བོ་རྗེ་བཙུན་མི་ལ་རས་པའི་གདན་འདྲེན་ཞུས་ཏེ་ཡིན་ནའང་དེ་ནས་ད་ས་དགེ་བཤེས་དེ་ནས་རྩ་ཕུ་བ་ཟེར་མཁན་རྗེ་བཙུན་མི་ལ་རས་པ་ཕྲག་དོག་ཡོད་མཁན་དེ་བོའང་དེ་ནས་ཁོང་ནས་གདན་འདྲེན་ཞུས་ཏེ་དེ་ནས་རྗེ་བཙུན་མི་ལ་རས་པའི་ཡོག་ཞིག་ག་ཁོང་ཡང་དེ་ག་བཞུགས་ཏེ་ཡོད་ཚུགས། སྐྱོད་དེ་ཚོ་གང་ལྟར་ཡོད་པ་སང་དེ་ནས་ད་དགེ་བཤེས་རྩ་ཕུ་བས་རྗེ་བཙུན་ལ་ད་ཅེ་ཕྱག་ཞིག་མི་མང་པོ་འཛོམས་ས་ཕྱག་ཞིག་ཕུལ་ན་ དེ་ང་རང་ལ་ཡང་དེ་ནི་རྗེ་བཙུན་ནི་ཕྱག་ཅིག་ཕུལ་ན་སྐྱིད་པ་ད་བསམ་སྟེ་ཕྱག་ལན་ནི་རེ་བ་ཡི་ཙོགས་ཤིག་བཅོས་ཏེ་དེ་ནི་ཁོས་མི་མང་པོ་འཛོམས་ས་རྗེ་བཙུན་ལ་ཕྱག་ཅིག་ཕུལ་བཏང་ཀྱག། ཕུལ་བཏང་སོང་། རྗེ་བཙུན་ནི་ད་སྔོན་མ་ཁོ་སྔར་ནས་བཟུང་སྟེ་སུ་ལ་ཡང་དེ་བླ་མ་མ་གཏོགས་པ་གི་གཞན་མ་སུ་ཡང་ཁོང་ཕྱག་ཕུལ་ལ་མི་ཀྱག། ཕྱག་ཕུལ་ལ་མི་ཀྱག། ཕྱག་ལན་ལ་ཡང་ས་ལ་མི་ཀྱག། དེ་གསུངས་པ་སོང་། རྗེ་བཙུན་ནི་ད་དགེ་བཤེས་རྩ་བོ་ཁོང་ཕྱག་ཕུལ་ན་ཡང་རྗེ་བཙུན་ཁོང་ཕྱག་ལན་མ་སལ་ཀྱག། ད་ཕྱག་ལན་ཟེར་ན་ཕྱག་ཕུལ་ཅེས་པོ་ཕྱག་ལན་ཟེར་ཏེ་ན་འོ་དེ་ཟུག་མ་མཛད་ཀྱག། མ་མཛད་པ་སང་དེ་ནི་ཁོའི་བསམ་པ་ད་དགེ་བཤེས་དེའི་བསམ་པ་ཅི་བསམ་ཀྱག་ཟེར་ན་ང་ཨི་ཙོགས་སི་ཡོན་ཏན་ཨི་ཙམ་ཞིག་ཤེས་ཏེ་ནོག། དེ་ཚོ་ཡོན་ཏན་ཤེས་པ་ཙམ་མ་ཡིན་པ་ང་ཨི་ཙོགས་སི་གྲྭ་པ་བཟང་པོ་ཞིག་ཡིན། དེ་ནི་ཁོ་ཅི་ཡང་མ་ཤེས་མཁན་བླུན་པོ་ཞིག། དེ་ཙོགས་སི་མི་ཐབས་ཆག་ཞིག་ག་དེ་ནི་ཕྱག་ཕུལ་ཏེ་དེ་ནི་ཡོང་བ་ཕྱག་ལན་མ་བཅོས་ན་ད་ཨི་མི་བོ་ཕ་ནི་མེད་མཁན་ཞིག་བཅོ་དགོས་སོག་བསམ་སྟེ་རྨ་ཞིག་ཕབ་དགོས་སོག་བསམ་སྟེ་དེ་ནི་ད་མེད་མཁན་ཟེར་ན་རྨ་ཕབ་དགོས་སོག། མི་མང་སྐད་ལ་ཁོ་ཁྲེལ་བ་ཞིག་བཏང་དགོས་སོག་བསམ་སྟེ་དེ་ནི་དགེ་བཤེས་དེ་ཚད་མའི་གཞུང་ད་ང་ད་ཚད་མ་རྒྱ་ཚད་མ་རྣམ་འགྲེལ་ཟེར་ཙོགས་ད་དེ་ཚོ་ཟེར་གང་ལྟར་ཅིག་ཚད་མའི་གཞུང་ཞིག་བཏོན་ཏེ་དེ་ནི་རྗེ་བཙུན་ལ་ཨི་ཡ་དེ་ནི་ངའི་དོགས་པ་སེལ་ཅེས་ཤིག་དང་དེ་ནི་འབྲུ་གནོན་ཅིག་མཛད་ཅེས་ཤིག་དང་དེ་ནི་འཕྲོས་ལུགས་ཀྱི་དེ་ནི་དེ་ནི་འཕྲོས་ཏེ་དེ་ནི་ང་དང་ཅིག་བགྲོ་གླེང་དེ་ཚོ་ཞིག་མཛད་ཟེར་ཏེ་ད་གང་ལྟར་ཞུ་བ་ཞིག་ཅིག་ཕུལ་ཀྱག་པ། ཕུལ་བ་སོང་དེ་རྗེ་བཙུན་ནས་ད་གཞུང་ངོ་ནས་དེ་ནས་ཚིག་རིས་ཀྱི་འབྲུ་གནོན་དེ་ཁྱོད་རང་ཤེས་ས་ཡོད་འགྲོ། དོན་ནི་ད་ཚིག་གི་འབྲུ་གནོན་དེ་ཁྱོད་རང་ཤེས་ས་ཡོད་འགྲོ་བ་ཡིན་ནའང་དོན་གྱི་འབྲུ་གནོན་བཅོས་ན་ནི་དེ་ནི་འཇིག་རྟེན་ཆོས་བརྒྱད་བློས་བཏང་སྟེ་དེ་ནས་འཇིག་རྟེན་ཆོས་བརྒྱད་པོ་མགོ་སྙོམས་ཏེ། དེ་ནས་སོ་སོའི་རྒྱུད་ལ་ཡོད་མཁན་ནི་གང་ཟག་གི་བདག་འཛིན་དེ་འདུལ་ཏེ་འཁོར་འདས་གཉིས་ཀ་དེ་ནི་རོ་སྙོམས་ཏེ་ཆོས་སི་བདག་འཛིན་འདུལ་ཏེ་དེ་ནི་རི་ཡ་སྒོམ་ཐུབ་ན་ད་ཨིན་ན་བོ་དོན་ནི་ཅི་ཞག་འབྲུ་གནོན་ཏེ་དོན་ནི་འབྲུ་གནོན་ཏེ་དེ་ན་ཡིན་ནོག། དེ་མ་ཡིན་ན་ནི་དེ་ནི་ཉམས་སུ་མི་ལེན་མཁན་ནི་དེ་ནི་ཚིག་འདི་ཡི་ལན་དུ་ཨི་ཟེར་དགོས་ས་ནོག། ཨིའི་སྟེང་ནས་ཨི་ཡོད་ཀྱག་ཟེར་ཙོགས་དེ་ཀུན་ན་དགོས་པ་མ་ནི་མེད་ཀྱག། ངས་དེ་ཀུན་ལབ་ཡང་མ་ལབ་པིན། ཤེས་སང་མི་ཤེས། ཤེས་ན་ཡང་བརྗེད་དེ་མི་རག། དེ་རྒྱུ་མཚན་ག་ཟུག་ཞིག་ཡིན་ན་ཟེར་ན་རྒྱུ་མཚན་ཨི་ཟུག་ཞིག་ཡིན་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། སྒྲ་སྒྱུར་མར་པའི་ཞབས་ལ་འདུད། སྒྲ་སྒྱུར་མར་པའི་ཞབས་ལ་འདུད། ཐ་སྙད་བྲལ་བར་བྱིན་གྱིས་རློབས། རྗེ་བླ་མའི་བྱིན་རླབས་སེམས་ལ་ཞུགས། སེམས་རྣམ་གཡེང་ཆོས་ལ་འཆོར་མ་མྱོང་། ང་བྱམས་དང་སྙིང་རྗེ་སྒོམ་སྒོམ་ན། རང་གཞན་འཛིན་པ་བརྗེད་དེ་ཐལ། བླ་མ་སྤྱི་བོར་སྒོམ་སྒོམ་ན། ཁ་ཁྲག་དཔོན་པོ་བརྗེད་དེ་ཐལ། ཡི་དམ་འབྲལ་མེད་དུ་སྒོམ་སྒོམ་ན། སྨན་པའི་ཕུང་ཁམས་བརྗེད་དེ་ཐལ། སྙན་བརྒྱུད་ཀྱི་གདམས་ངག་སྒོམ་སྒོམ་ན། ཡིག་རིགས་ཀྱི་དཔེ་ཆ་བརྗེད་དེ་ཐལ། ཐ་མལ་གྱི་ཤེས་པ་རྐྱང་རྐྱང་ན། མ་རིག་འཁྲུལ་པ་བརྗེད་དེ་ཐལ། སྐུ་སེམས་རང་ཆས་སྒོམ་སྒོམ་ན། རེ་དོགས་ཀྱི་སྒོམ་པ་བརྗེད་དེ་ཐལ། ཚེ་འདི་ཕྱི་མཉམ་དུ་སྒོམ་སྒོམ་ན། སྐྱེ་འཆི་ཡི་འཇིགས་པ་བརྗེད་དེ་ཐལ། གཅིག་པུར་ཉམས་མྱོང་རྐྱང་རྐྱང་ན། མཆེད་གྲོགས་ཀྱི་ངོ་སྲུང་བརྗེད་དེ་ཐལ། ཉམས་ལེན་རྒྱུད་ལ་སྦྱར་སྦྱར་ན། གྲུབ་མཐའ་ཁ་འཛིན་བརྗེད་དེ་ཐལ། སྐྱེ་འགག་ན་གནས་སྒོམ་སྒོམ་ན། ཁས་ལེན་གྱི་ལྟ་བ་བརྗེད་དེ་ཐལ། སྣང་བ་ཆོས་སྐུར་སིམ་སིམ་ན། དམིགས་བཅས་ཀྱི་སྒོམ་པ་བརྗེད་དེ་ཐལ། མ་བཅོས་ལྷུག་པོར་བཞག་བཞག་ན། ཚུལ་འཆོས་ཀྱི་སྤྱོད་པ་བརྗེད་དེ་ཐལ། ལུས་ངག་དབེན་ས་བཟུང་བཟུང་ན། མི་ཆེན་གྱི་གྲལ་རྒྱན་བརྗེད་དེ་ཐལ། སྒྱུ་ལུས་ལ་དགོན་པ་བྱས་བྱས་ན། བདེ་མཚམས་ཀྱི་དགོན་པ་བརྗེད་དེ་ཐལ། ཚིག་བྲལ་ཉམས་སུ་བླངས་བླངས་ན། ཚིག་གི་འབྲུ་གནོན་བརྗེད་དེ་ཐལ། གཞུང་གི་འབྲུ་གནོན་སྟོན་པ་མཛོད་གསུངས་ཀྱག། ད་དེ་ཚོ་གི་སྐོར་སྦྱང་བ་ཚོ་དེ་ནི་ཁོས་ད་ཁྱེད་ཅག་སྒོམ་ཆེན་པ་འོ་ཁྱེད་ཅག་སྒོམ་ཆེན་པའི་ལུགས་ད་དེ་ཚོ་ཞིག་ཡིན་ནའང་སྲིད་ཅེས་ཟེར་ནོག། ང་ཅག་མཚན་ཉིད་པའི་དེ་ནི་རིགས་པའི་དེ་ན་ཁྱོད་ཅག་འོ་ནི་དེ་ཆོས་བཤད་མཁན་ནི་ཆོས་སྐད་དེ་ནི་གང་ག་རུའང་ཁྱོད་རང་སླེབས་ཅེས་མི་ནུག། དེ་ནི་རྗེ་བཙུན་ཉེ་རང་རྗེ་བཙུན་མི་ལ་རས་པ་ཉེ་རང་དེ་ནི་ངའི་མི་བཟང་པོ་ཞིག་ཡིན་མཁན་བཅོས་ཏེ་ངའི་རེ་བ་བཅོས་ཏེ་ཁྱོད་རང་ཕྱག་ཕུལ་ཏེ་ཡིན་ཟེར་བ་སང་། དེ་ནས་ད་དེ་ཁ་འཛོམས་ཏེ་ཡོད་མཁན་ནི་སྦྱིན་བདག་ཀུན་ཚང་མ་དེ་དགེ་བཤེས་ཟེར་མཁན་པོ་བློ་མ་བབ་ཀྱག། བློ་མ་བབ་པ་སང་དེ་ནས་ཚང་མ་ཁ་འཆམ་སྟེ་དེ་ནས་དགེ་བཤེས་ལ་ ཞུས་ཀྱག། དགེ་བཤེས་སྟོན་པ་ཁྱེད་རང་ཆོས་ཙམ་ཞིག་ཤེས་ན་ཡང་འདྲ་སྟེ། དེ་ནི་ཁྱེད་རང་ལྟ་བུའི་ཆོས་པ་དེ་ནི་ས་སྟེང་ཐམས་ཅད་གང་ན་ཡང་ས་སྟེང་ཐམས་ཅད་གང་ན་ཡང་དེ་ནི་རྗེ་བཙུན་ནི་བ་སྤུའི་བུ་ག་གཅིག་ཀྱང་ཁྱེད་རང་འདོད་ཅེས་མི་ནུག། འགྲན་ཐུབ་ཅེས་མི་ནུག། དེ་སོང་པ་སང་ད་ཁྱོད་རང་ཁ་རོག་བསྡད་དེ་དེ་ནི་ང་ཞ་འོ་ནི་ཁ་རོག་བཅོས་ཏེ་དེ་ནི་ང་ཞའི་གྲལ་ལི་མགོ་ཁྱོད་རང་བཞུགས། དེ་ནི་ཁྱོད་རང་ནོར་རུ་སྐྱེད་འཕེལ་གོང་ནས་གོང་དུ་འཕེལ་ཅེས་སི་ཁྱོད་རང་བཟོ་བའི་རེ་བ་ཡིན། ཅི་བྱ་ད་བརྩོན་འགྲུས་བཅོས་ཟེར་ཀྱག། ཁྱོད་བརྩོན་འགྲུས་བཅོས། དེ་མ་གཏོགས་ཁྱོད་རང་དེ་ནི་ཆོས་སི་དྲི་མ་ཙམ་ཡང་ཁྱོད་རང་མ་གོས་ས་འདུག་ཟེར་བ་སང་། དེ་ནི་ཁོ་དགེ་བཤེས་དེ་ཁོང་ཁྲོ་སྐྱེས་ཏེ། དེ་ནི་ཅི་ད་ཁོང་ཁྲོ་སྐྱེས་ན་ཡང་ཚང་མ་མི་མང་ཚང་མ་ཁ་འཆམ་སྟེ་དེ་ཚོ་ག་ཁོ་ཟེར་ཏེ་ཟེར་བ་སང་ད་ཅི་གནོད་བཏང་ན་ནི་ཐུབ་ཅེས་མི་རྒྱག་པ་དེ་སོང་པ་སང་ནག་རོང་ངེ་འདུག་ཅེས་ཤིག་མ་ནི་ཅང་བཅོ་མ་ཉན་ཀྱག། དེ་ནི་ད་དགེ་བཤེས་དེ་བསམ་པ་ཅི་བསམ་ཀྱག་ཟེར་ན་ད་མི་ལ་རས་པ་ཅང་མི་ཤེས་མཁན། དེ་ནི་སྨྱོན་པའི་སྤྱོད་པ་བཅོ་མཁན་ཅིག། སྨྱོན་པ་ཙོགས་བཅོ་མཁན་ཅིག། དེ་ནི་ཅིག་མི་ཀུན་ད་ཅི་བྱ་རྒྱ་དུད་འགྲོ་ན་ཙོགས་དེ་ཙོགས་བསྟན་ཏེ་དེ་ནི་ཅིག་མི་ཀུན་མགོ་སྐོར་བཏང་མཁན་ཅིག། དེ་ཙོགས་སི་མི་དེ་སངས་རྒྱས་བསྟན་པའི་ཞབས་འདྲེན་ཞུ་མཁན་ཅིག། སེམས་ཅན་མགོ་སྐོར་བཏང་སྟེ་དེ་ནི་དཀོར་མང་པོ་ཟ་མཁན་དེ་ཙོགས་ཤིག་འདུག། ང་ཡིན་ན་དེ་ནི་ཡོན་ཏན་ཨི་ཙམ་ཞིག་ཡོན་ཏན་མང་པོ་སློབ་སྦྱོང་བཅོས་ཏེ། དེ་ནི་ཡུལ་ཨི་ནང་ལ་ང་རང་ནོར་ཆེ་ཤོས། ང་རང་དབང་ཆེ་ཤོས་ཤིག་དེ་ཙོགས་ཤིག་ཡིན་ན་ཡང་ཆོས་ཕྱོགས་ནས་བལྟས་ན་ནི་ང་དེ་ནི་མི་ངོ་ནི་ཁྱི་ཡང་སྲིད་མི་རུག། དེ་སོང་པ་སང་ད་རྗེ་བཙུན་མི་ལ་དེ་མེད་ཀི་མེད། རྗེ་བཙུན་མི་ལ་དེ་དེ་ནི་ཅིག་གི་མེད་མཁན་བཅོ་ཅེས་སི་ཅིག་གི་ཐབས་ཤེས་ཤིག་བཅོ་དགོས་སོ་བསམ་ཀྱག། དེ་ནི་ད་རྗེ་བཙུན་ཅི་ལོ་དགེ་བཤེས་དེ་ཡ་ཁོ་རང་དང་དེ་ནི་ལུས་འབྲེལ་ཡོད་མཁན་ནི་བུ་མོ་ཞིག་ཡོད་ཚུགས། ཡོད་པ་སང་དེ་ཡ་དེ་ནི་གཡུ་ཆེན་མོ་ཞིག་བཏང་སྟེ་དེ་ནི་དུག་ཅིག་ཞོ་ན་བསྲེས་ཏེ་དེ་ནི་རྗེ་བཙུན་དག་ས་དྲིན་ཟེར་ས་དེ་ནི་དྲིན་གྱི་བྲག་མཁར་ཟེར་ས་དེ་ན་བཞུགས་ཏེ་ཚུགས་པ། དེ་ན་བཞུགས་ས་ནི་དེ་ནི་དེ་ཀ་ཞོ་དེ་འཁོར་ཏེ་དེ་ནི་བུ་མོ་དེ་སླེབས་ཀྱག། སླེབས་པ་སང་ད་དེ་ཀ་གང་རྗེ་བཙུན་ནི་ཕུ་ར་སླེབས་ཀྱག་པ། དེ་ནས་ད་རྗེ་བཙུན་ཡིན་ན་ད་ཁོང་རང་དེ་ནས་ལས་དང་ལས་སི་འབྲེལ་བ་ཡོད་པའི་དེ་ནས་གདུལ་བྱ་སྐལ་བ་དང་ལྡན་པ་དེ་ཀུན་ད་སྨིན་གྲོལ་ལ་བཀོད་ཚར་ཏེ། བཀོད་ཚར། དེ་ནས་ད་ད་ས་བུ་མོ་དེ་ཟེར་ཁུར་ཏེ་ཁྱོང་ཀ་ནས་ཟ་སི་རྣམ་པ་ད་དུག་བཏབ་ཀ་ནས་ཟ་སི་རྣམ་པ་དེ་མེད་ན་ཡང་ཁོང་རང་ད་མི་ཚེའང་ཁོ་ཚར་ཏེ་མེད་པ་དེ་ཚོ་ཞིག་མཁྱེན་ན་ཡང་། དེ་ནས་ད་ས་བུ་མོ་དེ་ཟེར་ཅི་བྱ། ད་ས་ད་ཞོ་ཞིག་དུག་བཏབ་ཀ་ནས་ཞོ་ཞིག་རྒྱ། དེ་བོ་དེ་ནི་གོ་མ་ཁོ་དེ་ནི་ཞོ་དེ་མ་འཐུང་སྔོན་ལ་གཡུ་དེ་མ་ཐོབ་ན་དེ་ནི་སྟིང་ནི་ཁོ་གཡུ་ཐོབ་ཅེས་མེད་མཁན་བོ་མཁྱེན་པ་སང་དེ་ནི་རྗེ་བཙུན་ནས་གསུངས་ཀྱག། ང་དག་ས་ད་ཁྱོད་རང་དེ་ཞོ་དེ་དག་ས་མི་ཟ། ད་ལན་ངས་མི་ཟ། སྟིང་ནི་ཁྱོད་རང་ཁུར་ཏེ་ཁྱོང་། ངས་དེ་ཟ་ནི་ངས་ཏན་ཏན་ལ་ཟིན། གསུངས་ཀྱག། གསུངས་པ་སང་ད་ནི་རྗེ་བཙུན་ནི་ད་བུ་མོ་དེ་བསམ་ཀྱག། ད་རྗེ་བཙུན་ནི་དགོངས་གསུངས་མཁན་ཡིན་མཁན་མ་ནི་ཡི་དུག་ཟ་ཟིན་པ་དགོངས་གསུངས་མཁན་ཡིན་མཁན་མ་ནི་བསམ་སྟེ་ཚིག་འཇིགས་ཏེ་དེ་ནི་ཅིག་ངོ་ཚ་ཙོགས་སྐྱེས་ཏེ་དེ་ནི་ལོག་སྟེ་ཡོངས་ཏེ་དེ་ནི་དགེ་བཤེས་དེ་ཡང་འོ་ད་རྗེ་བཙུན་ནི་འུ་ཟུག་ཟུག་གསུངས་རག་ཟེར་ཏེ་དེ་ནི་གང་ལྟར་དག་ས་དུག་བཏབ་ཀ་ནས་ཞོ་དེ་མ་བཞེས། ཕལ་ཆེར་ཁོང་དགོངས་ཚར་ཏེ་ཡིན་ཅི་འདུག། མངོན་ཤེས་ཡོད་ཅི་འདུག་ཟེར་བ་སང་དེ་ནི་དགེ་བཤེས་དེ་ཟེར་ཀྱག། མངོན་ཤེས་ཡོད་ན་ད་སྟིང་ནི་ཁྱོང་ཟེར་ཏེ་མི་ཟེར་བ། ཁྱོད་རང་འཐུང་ཁྱོད་རང་འཐུང་ཟེར་ཏེ་ཁྱོད་རང་བཏང་ཅེས་ཟེར་ནོག་པ། ཁྱོད་རང་མ་བཏང་ང་དེ་ནི་ཁྱོད་རང་འཐུང་ཟེར་ཏེ་མ་བཏང་ང་སྟིང་ནི་ཁྱོང་ཟེར་ཅེས་པོ་དེ་ཡ་ལྟ་ན་ད་དེ་ན་ཁོ་རང་མངོན་ཤེས་མེད་མཁན་ནི་རྟགས་དེ་དེ་ན་ཁོ་རང་དོན་དེ་ནོག། མངོན་ཤེས་ཡོད་ན་སྟིང་ནི་ཁྱོང་ཟེར་ཅེས་མ་ནོག་པ། ད་ཁྱོད་རང་ཨི་གཡུ་དེ་ཁྱོད་རང་བོར། དེ་ནི་ཨི་དུག་བཏབ་མཁན་ནི་ད་ཞོ་དེ་ག་ནས་མེད། དེ་ནི་རྗེ་བཙུན་མི་ལ་རས་པའི་ཁོག་པའི་ནང་ཆ་ཅེས་ཅིག་ཁྱོད་རང་ ཅོ་ཟེར་ཀྱག། ཅོ་ཟེར་ཏེ་དེ་ནི་གཡུ་དེ་བུ་མོ་དེ་བཏང་པ་སང་དེ་ནི་བུ་མོ་དེ་ཟེར་ཀྱག། ད་རྗེ་བཙུན་མི་ལ་ནི་མངོན་མཁྱེན་ཡོད་མཁན་ཁོ་ཚང་མ་ཡིད་ཆེས་ཟེར་ཀྱག། མི་ཚང་མ་ཡིད་ཆེས་ཟེར་ཀྱག། མི་ཚང་མས་ཐག་ཆོད་དེ་འདུག། ཏན་ཏན་ལ་ཁོང་རང་དེ་ནི་མངོན་མཁྱེན་ཡོད་ཅེས་འདུག། དེ་སོང་པ་སང་ད་ཡང་ཞོ་མ་གསོལ་ཨ་ལ་མ་བཞེས་མ་འདོན། ད་དུང་ཡང་གསོལ་ཅེས་མ་ནོག། ཏན་ཏན་ལ་གསོལ་ཅེས་མ་ནོག། དེ་སོང་པ་སང་ང་གཡུའང་མི་དགོས། དེ་ནི་ང་འཇིགས་རག་འཇིགས་ཏེ་བཟོ་ཐུབ་ཅེས་ཤིག་མི་རག། དེ་སོང་པ་སང་ཡིད་སི་དོན་དག་ལ་ང་དེ་ནི་ཆ་ཆ་མེད་ཟེར་པ་སང་དེ་ནི་ཡང་དགེ་བཤེས་དེ་ནི་ཟེར་ཀྱག། ད་མི་ནག་པ་ཁྱོ་ཞ་འོན་དེ་ནི་མངོན་ཤེས་ཡོད་པ་ཐག་ཆོད་ཅེས་པོ་ཁོང་ནི་དཔེ་ཆ་མ་བྱས་དཔེ་ཆ་མ་ཤེས་ས་ཡིན་ནོག། དཔེ་ཆ་མ་མཐོང་ཡིན་ནོག། མི་ལ་རས་པ་ཁོང་ཡིན་ན་དེ་ནི་མི་འོན་ཅིག་ཅི་ཞག་ད་མགོ་སྐོར་བཏང་སྟེ་མི་འོན་ན་རྫུ་འཕྲུལ་འུ་ལུ་ཙ་ཡིག་བསྟན་པ་སང་དེ་ནི་མི་འོན་མགོ་སྐོར་བཏང་སྟེ་ཡིན་ནོག་མ་གཏོགས་པ་གི་ང་ཞའི་དཔེ་ཆའི་ནང་ང་ནི་དེ་ནི་མངོན་ཤེས་ཡོད་མཁན་ནི་མི་དེ་ཁོ་ཙོགས་ཤིག་མི་ཞིག་བཤད་དེ་མེད་ཀྱག། དེ་སོང་པ་སང་མངོན་ཤེས་མེད་ཅེས་པོ་ངས་ཁག་ཐུབ་ཅེས་རག། ངས་ཐག་ཆོད་ཐུབ་ཅེས་རག། ཏན་ཏན་ལ་ཁོ་ཡང་མངོན་ཤེས་མེད་ཀྱག། ད་ཁྱོད་རང་དེ་ནི་ཁོ་ཡི་ཟས་ཏེ་བཏང་སྟེ་དེ་ནི་རྗེ་བཙུན་མི་ལ་རས་པ་ཡི་ཟ་ཅི་རུ་དུག་བཏབ་མཁན་ནི་དེ་ནི་ཞོ་དེ་འདོན་ཅེས་ཤིག་དེ་ནི་ཁྱོད་རང་དེ་དོན་དེ་སྒྲུབ་ཐུབ་ན་དེ་ནི་ང་དང་གཉིས་ཀ་ད་མགོ་མ་ནས་ང་དང་གཉིས་ཀ་ལུས་འབྲེལ་ཡོད་ཀྱག། དེ་སོང་པ་སང་ད་ཡང་ད་འགོག་པ་ཆེ་ས་ཆུང་ས་ཟེར་མཁན་ཙོགས་ད་འགོག་པ་ཆེན་མོ་ཟ་ན་ཙོགས་ན་ཆུང་ས་ན་ཙོགས་ན་འོ་དེ་སོང་པ་སང་ཁྱད་པར་ཞིག་མི་ནུག། ང་དང་གཉིས་ཀ་ད་དེ་དོན་དག་དེ་འགྲུབ་སོང་ན་ང་དང་གཉིས་ཀ་དེ་ནི་ད་མག་པ་ནང་མ་བཅོས་ཏེ་གཉིས་ཀ་ང་དང་གཉིས་ཀ་མཉམ་པོ་འདུག་གིན། དེ་ནི་ཨི་གཡུ་མ་ཚད་པ་གི་གལ་ཏེ་དེ་དོན་དེ་འགྲུབ་ན་ནི་ཨི་གཡུ་མ་ཚད་ནི་ཁྱོད་རང་ང་དེ་ནི་ཕྱིའི་ནོར་ནང་གི་ནོར་ཚང་མའི་དེ་ནི་བདག་པོ་ཁྱོད་རང་ཡིན། བཀའ་ལན་དེ་སོང་པ་སང་ང་དང་གཉིས་ཀ་སྐྱིད་སྡུག་གཅིག་པ་བཅོ་ཡིན། ད་དེ་སོང་པ་སང་ང་དང་གཉིས་ཀ་ད་ཁྱིམ་ཚང་གཅིག་པ་ཡིན་པ་སང་ད་ཁྱོད་རང་ལས་ལ་ངའི་བཅོལ་ཁན་ནི་ལས་དེ་རེམ་བཅོ་ཟེར་ཏེ་ཟེར་བ་སང་དེ་ནི་བུ་མོ་དེ་ཡང་ད་ཁོ་དགེ་བཤེས་དེ་ལབ་ཁ་དགེ་བཤེས་དེ་ཟེར་ཁ་ནང་བཞིན་ཁོ་བདེན་པ་བཟོ་ཡིད་ཆེས་ཏེ་དེ་ནི་རེ་བ་བཅོས་པ་སང་དེ་ནི་ཡང་དེ་དུག་བཏབ་ཁན་ནི་ཞོ་དེ་ཡང་ཁུར་ཏེ་བཞག་ཤིག། དེ་ནི་རྗེ་བཙུན་སྤྲོ་བདེ་བཀྲ་ཤིས་སྒང་ཟེར་ས་ན་བཞུགས་ཏེ་ཚུགས་པ། དེ་ཁ་དེ་ནི་ཡང་དེ་ཞོ་དེ་དུག་བཏབ་ཁན་ནི་ཞོ་དེ་ཕུལ་ལ་སླེབས་ཀྱག། སླེབས་པ་སང་དེ་ནི་རྗེ་བཙུན་ནི་མགོ་མ་ཞལ་འཛུམ་ཞིག་མཛད་དེ་དེ་ནི་ཞོ་དེ་ཕྱག་ཏུ་བཞེས་ཀྱག། བཞེས་ཏེ་དེ་ནི་བཞེས་ས་ཅིག་དེ་ནི་བུ་མོ་དེ་ཅི་བསམ་ཀྱག་ཟེར་ན་ད་དགེ་བཤེས་རྩ་ཕུ་བོ་ཟེར་ཁན་དེ་མ་ནི་བདེན་པ་ཡིན་ཅེས་འདུག། མངོན་མཁྱེན་མ་ནི་མེད་ཅེས་འདུག་བསམ་ས་ནི་དེ་ནི་རྗེ་བཙུན་ནི་ཞལ་ནས་རྗེ་བཙུན་ནི་གསུངས་ཀྱག། ད་ཁྱོད་རང་ཨི་ལས་བཅོ་ཅེས་སི་དེ་ནི་རྔན་པ་གཡུ་དེ་ཐོབ་ས་མ་ཐོབ་གསུངས་ཀྱག། དེ་གསུངས་པ་ཅིག་ཁོ་རང་བུ་མོ་དེ་ཁ་ངོ་ཚ་སྟེ་ངོ་ཚ་སྐྱེས་འཇིགས་སྐྲག་སྐྱེས་ཏེ་ལུས་ཀུན་འདར་འདར་འཇིགས་ཏེ་ནི་ཕྱག་ཕུལ་འཇིགས་ངུན་ངུན་འཇིགས། འོ་དེ་ནི་གཡུ་ཐོབ་བླ་མ་མཁྱེན། ད་དེ་ཞོ་དེ་མ་ནི་བཞེས་ས་མ་མཛད། འོ་ང་དེ་ནི་ཅི་དྲན་འདི་དྲན་མ་ནི་གང་མིན་བསམ་ཁན་ན་ཨ་ལ་གང་དྲན་དྲན་བསམ་ཁན་ན་བསམ་པ་ངན་པ་བསམ་པ་ངན་པའི་བུ་མོ་ང་དེ་ནི་ང་རང་ལ་ལོག་སྟེ་ས་ལ་མཛད་ཞུས་ཀྱག་ཞོ་དེ། དེ་ནི་རྗེ་བཙུན་མི་ལ་རས་པས་ཁྱོད་ཨི་ཅི་ཅོ་ཅེས་ཡིན་གསུངས་ཀྱག། གསུངས་པ་སང་ང་ལས་ངན་པ་ང་རང་འཐུང་ཅེས་ཡིན་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་ནི་སྤྱིར་བཏང་ནི་ངས་ཁྱོད་རང་ཨི་ཁྱོད་འཐུང་ཅེས་སི་ཕི་ཡ་བཏང་ཅེས་པོ་ནི་སྙིང་རྗེ་སྟེ་ངས་ཁྱོད་རང་བཏང་ཐུབ་ཅེས་མི་རག་ཧ་ལ། བཏང་ཐུབ་ཅེས་མི་རག། བཟོ་ཐུབ་ཅེས་མི་རག། ཁྱོད་རང་སྙིང་རྗེ་སྐྱེས་ཏེ། དེ་ནི་ངས་གལ་ཏེ་ཁྱོད་རང་བཏང་ན་བྱང་ཆུབ་སེམས་དཔའི་བསླབ་བྱ་དང་ཡང་ང་རང་འགལ་ཆ་ནོག། རྩ་ལྟུང་ཡང་ཕོག་ནོག། ཁྱད་པར་དུ་དེ་ནི་ང་རང་ཡང་ད་གདུལ་བྱ་དང་དེ་ནི་ཚེ་ཚད་གཉིས་ཀ་རྫོགས་ཏེ་དེ་ནི་ཞིང་ཁམས་གཞན་དུ་འགྲོ་ཆ་ཅེས་སི་ད་དུས་ལ་ཡང་བབ་སྟེ་ཡོད་ཀྱག། དེ་སོང་པ་སང་ད་ཁྱོད་རང་ཡིན་དུག་བཏབ་ཁན་ནི་ཟས་ཡིད་འོང་། དེ་ནི་ང་གནོད་ཅེས་ཤིག་མི་རྒྱག། ཅི་ཟེར་ན་ང་རང་ཚེ་ཁོ་རང་ཁོ་ཚར་ཏེ་མི་རྒྱག། དེ་ན་ཚོ་གདུལ་བྱའང་ཚར་ཏེ་མི་རྒྱག། དེ་སོང་པ་སང་ཁྱོད་རང་ཡིད་དུག་བཏབ་ཁན་ནི་ཟས་དེ་འཐུང་དང་མ་འཐུང་ང་ཁྱད་པར་མེད་རྒྱག། ད་ཁྱད་པར་མེད་ན་ཡང་ད་ འདི་ཞག་གོ་མ་ཁྱོད་རང་ནས་ཁྱོད་རང་ང་གོ་མ་བཏང་ས་ནས་ངས་ཁྱོད་རང་ཡི་ཞོ་དེ་ངས་དེ་ཟ་ནས་འཐུང་བཏང་ན་དེ་ནི་ཁྱོད་རང་ཡི་སྡིག་པའི་ལས་ཅོ་ཅེས་སི་གླ་ཆ་དེ་ནི་གཡུ་དེ་ཐོབ་ཅེས་མི་རུག། དེ་སོང་པ་སང་ངས་དེ་ཟ་ནས་ཁྱོད་རང་མ་ནེ་ན་ཡིན། ད་ཁྱོད་རང་ལུ་གཡུ་དེ་ད་ཁྱོད་རང་ཐོབ་པ་སང་དེ་ནི་ཅི་ད་ཁོ་རང་དགེ་བཤེས་ཁོ་རང་བསམ་པ་རྫོགས་ཅེས་དང་དེ་ནི་ཁྱོད་རང་གཡུ་ཐོབ་ཅེས་སི་ཕི་ཡ་ངས་ད་ཡི་ཞོ་དེ་འཐུང་ང་། དེ་ནི་སྤྱིར་བཏང་ནས་ད་ཁྱོད་རང་ངི་ས་ཡི་ཅོས་ཏེ་སྟིང་ནས་ཡི་ཅོ་ཡིན་ཟེར་ཏེ་གྲབས་མང་པོ་ཞིག་ཤ་མི་འདུག་པ། ཡིན་ན་ཡང་ད་ཁྱོད་རང་རེ་བ་ནང་བཞིན་ཅིག་འོང་ཅེས་མི་རྒྱག། ཁོས་ད་ཅིག་མགོ་སྐོར་བཏང་སྟེ་ཅིག་མང་པོ་ཞིག་ཟེར་ཏེ་རྒྱག་པ་ཁྱོད་རང་དེ་རེ་བ་ནང་བཞིན་ཅིག་ཡོང་ཅེས་ཅིག་མི་རྒྱག། ད་ཁོས་ང་དེ་ནི་སོག་པོ་ཡིན་ལུགས་མང་པོ་ཞིག་ཨ་ལ་ང་སོག་པོ་དགེ་བཤེས་ཁོས་དེ་ང་སོག་པོ་ཡིན་ནོག་ཟེར་ཏེ་མིའི་མགོ་སྐོར་བཏང་མཁན་ཡིན་ནོག་ཟེར་ཏེ་མང་པོ་ཞིག་བཤད་འདུག་པ། ད་དེ་འུན་བདེན་པའི་ཚིག་གཅིག་ཀྱང་མེད་ཀྱག། ད་དེ་མེད་མཁན་པོ་སྟིང་ནས་ཁྱོད་ཅག་གཉིས་ཀ་ཧ་གོ་འ་ནོག། ནི་ཁྱོད་ཅག་གཉིས་ཀ་དེ་ཟ་ནས་འགྱོད་པ་དྲག་པོ་སྐྱེ་ཅེས་སི་ད་དུས་ཤིག་མ་འོངས་པ་ཁྱོད་རང་གཉིས་ཀ་ཡོང་ང་ནོག། དེ་དེའི་འགྱོད་པ་སྐྱེ་ཟ་ནས་དེ་ནི་ཁྱོད་རང་གཉིས་ཀ་རབ་བྱུང་ན་ནི་ཚེ་དང་སྒྲུབ་པ་ཉམས་ཏེ་ཉམས་ལེན་བྱོས། དེ་མ་བྱུང་ནའང་དེ་ནི་དེའི་ཕྱིན་ཆད་དེ་ནི་སྲོག་ལ་བབ་ན་ཡང་སྡིག་པའི་ལས་དེ་ནི་ཆེན་པོ། ད་སྡིག་པའི་ལས་ནག་པོ་ཡི་ཙོགས་སི་སྡིག་པའི་ལས་ཆེན་མོ་མ་ནི་མི་ཅོ་བསམ་སྟེ་དེ་ནི་ཅིག་དེ་ཚོའི་དམ་བཅའ་བཅོས་ཏེ་དེ་ནི་ང་དང་ངའི་བརྒྱུད་པ་འོ་ན་སྙིང་ཐག་པ་ནས་ཁྱོད་རང་གཉིས་ཀྱི་གསོལ་བ་ཐོབ། དེ་ནི་ཁྱེད་ཅག་གཉིས་ཀྱི་ཁྱེད་ཅག་གཉིས་ཀ་ད་དུས་རྟག་ཏུ་སྐྱིད་པོ་སྤངས་ཏེ་ཅིག་སྡུག་ཉོ་ཅེས། སྡུག་བསྔལ་ཉོ་མཁན་ནི་དེ་ནི་མི་གཉིས་འདུག་པ། ད་ཁྱེད་ཅག་གཉིས་ཀ་དེ་ཚོ་ཞིག་འདུག་པ། ཡིན་ནའང་ད་ལ་ནི་སྡིག་པ་དེ་དེ་ནི་ང་རང་ཡང་དག་ཅེས་སི་ཟུག་ཞིག་དག་ཅེས་ཤིག་ཡོང་ཅེས་འདུག་ང་རང་ཡང་ལྟ་ཡིན། ད་ཁྱོད་རང་ད་ལས་ཨི་ལས་ཅོ་ཅེས་སི་དེ་ནི་སྤེ་ར་བོ་དེ་ནི་ང་མ་ཤི་ཚུགས་པ་སུའང་མ་ཟེར་ར་སང་དེ་བོར། དེ་ནི་སྟིང་ནི་ཚང་མས་ཧ་གོ་བ་ཅིག་དེ་ཚོ་ཞིག་ཡོང་ང་ནོག། དེ་ནི་ད་ངའི་མི་རྒན་ངས་སྔར་ཟེར་མཁན་ནི་དེ་ནི་སྤེ་ར་གུན་ཁྱོད་རང་བདེན་པར་ཁོ་རང་མིག་གིས་མ་མཐོང་རྣ་བས་མ་ཐོས་ན་ཡང་རྣ་བས་མ་གོ་ན་ཡང་རུང་ད་ལ་ནི་ཡི་བོ་དེ་ནི་བདེན་པར་ཡིད་ཆེས་པའི་དུས་ཤིག་ཏན་ཏན་ལ་ཡོང་ང་ནོག། དེ་སོང་པ་སང་རྣ་བའི་ནང་བོར་བདེན་པ་འདུག་ག་མི་འདུག་ལྟོས་ཤིག་གསུངས་ཏེ། བདེན་པ་ཡོང་ཅེས་ཤིག་འདུག་ག་མི་འདུག་ལྟོས་ཤིག་གསུངས་ཏེ་དེ་ནི་ཞོ་དུག་བཏབ་མཁན་ནི་ཞོ་དེ་ཁོང་ངི་གསོལ་ལ་མཛད་ཀྱག། གསོལ་བ་སང་དེ་ནི་ད་དེ་གུན་དེ་ནི་བུ་མོ་དེ་ལོགས་སུ་སོང་སྟེ་དེ་ནི་བུ་མོ་དེ་ཚོ་ད་དགེ་བཤེས་རྩ་བུ་བོ་ལ་དེ་གུན་ད་རྗེ་བཙུན་མི་ལ་རས་པས་གསུངས་མཁན་ནང་བཞིན་དགེ་བཤེས་རྩ་བུ་བོ་ལ་ཟེར་ཀྱག། ཟེར་བ་སང་དེ་ནི་དགེ་བཤེས་ཟེར་ཀྱག། ད་ཟེར་ཚད་མི་བདེན། ཚོ་ཚད་མི་ཤ་ཟེར་ཏེ་གཏམ་དཔེ་ཡོད་ཀྱག། དེ་སོང་པ་སང་ད་ང་ལ་ནི་ཅི་ད་དུག་ཟས་ཏེ་དུག་དེ་ཁོའི་ཁོག་པ་ཆ་ཅེས་པོ་དེ་ན་ཁོ་རང་འགྲིག་སྟེ་རག། ད་ཁ་རོག་ག་སྡོད་ཧ་གོ་ས་ཟེར་ཀྱག། དེ་ནི་རྗེ་བཙུན་ནི་ད་དེ་ནི་རྗེ་བཙུན་ནི་གསུངས་ཀྱག། ད་གཉའ་ནང་དང་དིང་རི་འོ་ནི་མིས་གཙོས་པའི་དེ་ནི་ང་དང་འབྲེལ་བ་ཡོད་མཁན་ནི་ད་སྦྱིན་བདག་དད་པ་ཅན་འོ་ལ་དེ་ནི་ཚོགས་ཀྱི་ཡོ་བྱད་རེ་རེ་ཁུར་ཏེ་དེ་ནི་ང་ཐུག་ག་ཤོག་ཟེར། དེ་ནི་དེ་ནི་ཚོ་ལ་ང་དང་འབྲེལ་བ་མེད་མཁན་ནི་ད་རྒྱལ་ཁམས་མི་གང་ནས་ཡིན་ན་ང་དང་འཕྲད་པ་ང་དང་ཐུག་ཅེས་སི་འདོད་པ་ཡོད་མཁན་ནང་འདོད་པ་ཡོད་མཁན་ཀུན་ལའང་ཤོག་ཟེར་ཟེར་ཏེ་དེ་ནི་གསུང་མཁན་ནང་བཞིན་དེ་ནི་ཁོང་སློབ་མ་འོ་ནི་དེ་ནི་ཚང་མ་ཁྱབ་བསྒྲགས་བཅོས་ཀྱག། འོ་ཟེར་རྗེ་བཙུན་ནི་གསུང་རག་ཟེར་ཏེ་ཁྱབ་བསྒྲགས་བཅོས་པ་དེ་ནི་མི་འོ་ནང་དེ་མ་ནི་ཡིད་མ་ཆེས་ཟེར་དེ་ནི། སྔར་ཆོས་འབྲེལ་ཡོད་པའི་དེ་ནི་སྦྱིན་བདག་བུ་སློབ་དད་པ་ཅན་དེ་འོ་དང་དེ་ནི་མཇལ་བར་འདོད་པའི་སྐལ་ལྡན་མང་པོ་ཆུ་བར་དུ་མང་པོ་འཛོམས་ཀྱག། འཛོམས་པ་སང་དེ་ནི་རྗེ་བཙུན་ཡང་དྲང་དོན་ནས་དེ་ནི་ལས་རྒྱུ་འབྲས་ཀྱི་རྣམ་གཞག་དང་དེ་ནི་ངེས་དོན་སྙིང་པོའི་དོན་གྱི་ངོ་སྤྲོད་དེ་འོ་ཉི་མ་མང་པོའི་བར་དུ་ད་མི་མང་ཚང་མ་གསལ་ལ་མཛད་ཀྱག། དེ་ནི་དེའི་བར་ལ་ད་ཆོས་ཉན་མཁན་འོ་ནི་ནང་ནས་དེ་ནི་སྐལ་ལྡན་ནི་བུ་སློབ་ཁ་ཅིག་ནི་ནམ་མཁའ་ལྷ་ཡི་དེ་ནི་ གང་བ་དེ་ཚོ་ཞིག་མངོན་སུམ་དུ་མཐོང་ཀྱག། དེ་ནི་ཁ་ཅིག་ཡང་ནི་དེ་ནི་ལྷ་དང་མིའི་ཆོས་ཉན་མཁན་དེ་ས་དང་བར་སྣང་ཚང་མ་གང་དེ་ཡོད་མཁན་ནི་དེ་ཚོ་གི་ཅིག་བཞག་ཉམས་ཚོགས་དེ་ཚོ་ཤར་ཀྱག། ཉམས་དགའ་ཡ་ལེ་བ་དང་དེ་ནི་མངོན་སུམ་གྱི་མཐོང་སྣང་དུའང་དེ་ནི་ལྟས་ཁྱད་པར་ཅན་ནམ་མཁའ་གཡའ་དག་པ་ལ་འཇའ་འོད་དེ་གུར་ཁང་དང་ཁ་དོག་སྣ་ལྔ་ཡོད་མཁན་ནི་སྤྲིན་ནི་དེ་ནི་མདོག་རྒྱལ་མཚན་ལ་སོགས་ཏེ་མཆོད་རྫས་དཔག་ཏུ་མེད་པ་གང་བ་དང་དེ་ནི་མེ་ཏོག་ཁ་དོག་སྣ་ལྔ་ཡོད་མཁན་ནི་དེ་ནི་ཆར་པ་འབབ་ཅེས་དང་ཡིད་འཕྲོག་པའི་དེ་ནི་ཅིག་རོལ་མོའི་སྒྲ་སྙན་པ་མང་པོ་ཚོར་ཅེས་དང་། དེ་ནི་སྔར་ཚོར་མ་མྱོང་མཁན་ནི་དྲི་ཞིམ་པོ་ཚོར་ཅེས་དང་། དེ་ནི་ཆོས་ཉན་མཁན་དེ་ནི་བློ་འབྲིང་པོ་འོ་ན་ནི་ལྟས་བཟང་པོ་ཉམས་ལ་ཤར་བ་དེ་འོ་རྗེ་བཙུན་ལ་བརྗོད་པ་སོང་། རྗེ་བཙུན་ལ་དེ་ནི་ང་ཞ་འོ་ནི་ཉམས་པ་དེ་ནི་གནམ་ས་ཐམས་ཅད་ལྷ་མིའི་ཆོས་ཉན་མཁན་ནི་གང་ཡོད་བསམ་མཁན་ནི་དེ་ཚོ་ཉམས་དགའ་ཡ་ལེ་བ་དང་། དེ་ནི་མངོན་སུམ་དུ་ལྟས་བཟང་པོ་ཟུག་ཟུག་བྱུང་ཟེར་ཏེ་རྒྱུ་མཚན་ནོ། དེ་ཚོ་ལྟས་བཟང་པོ་དེ་ཚོ་མང་པོ་བྱུང་། དེ་འོ་ནི་རྒྱུ་མཚན་ཅི་ཡིན་ནོ་ཟེར་ཏེ་ཞུས་པ་སང་དེ་རྗེ་བཙུན་ནི་ཁྱེད་ཅག་མི་ཡི་ཆོས་ཉན་མཁན་དེ་ནི་རྣལ་འབྱོར་པ། ས་ཐོབ་པ་དང་ཉ་མ་སྦྱིན་བདག་སྐལ་བ་དང་ལྡན་པ་ཁོ་ན་ཡོད་པ་སང་དེ་ནི་ཟ་མ་མ་གཏོགས་ད་མང་པོ་མི་འདུག་ཟེར་ཚུགས། དཀར་ཕྱོགས་ལྷ་ཡི་དེ་ནི་ཆོས་ཉན་མཁན་བར་སྣང་གང་དེ་འོ་ད་དེ་ཚོ་བཞིན་འདུས་ཏེ་འདུག། དེ་ནི་དེའི་འོ་ནི་ནང་ནས་ད་དེ་ཙོགས་སེ་གནམ་ས་བར་སྣང་ཚང་མ་དེ་ལྷ་ཡི་གང་དེ་ཡོད་མཁན་ནི་དེ་ལྷ་གུན་ནི་དེ་ནི་ཅིག་ལྷ་ཡི་རྫས་སེ་དེ་ནི་འདོད་པའི་ཡོན་ཏན་ལྔ་ཡི་མཆོད་པ་ཕུལ་ཅེས་པོ། དེ་ནི་ཁྱེད་ཅག་གང་ལྟར་ད་ལྷ་གུན་ནི་ང་མཆོད་པ་ཕུལ་འདུག་ནི་ཁྱེད་ཅག་མི་གུན་ནང་དེ་ནི་ལྷ་གུན་ནི་སྤྲོ་བ་སྐྱེ་བཅུག་འདུག། དེ་ནི་དེ་སོང་པ་སང་ད་ཁྱེད་ཅག་གུན་ལ་དེ་ནི་ཉམས་མངོན་སུམ་མི་ཉམས་དེ་ཚོ་འབྱུང་ཅེས་ཉམས་དེ་ཚོ་འབྱུང་ཅེས་དང་དེ་ནི་མངོན་སུམ་མི་ལྟས་བཟང་པོ་དེ་ཚོ་ཡོང་ཅེས་རྒྱུ་མཚན་པོ་ད་དེ་ཚོ་ཞིག་ཡིན་གསུངས་ཀྱག། དེ་ནི་ཁོང་ནི་འོ་ན་ད་ང་ཞ་གུན་ནི་མི་མཐོང་བའི་དེ་ལྷ་གུན་ང་ཞ་གུན་ནི་མི་མཐོང་བའི་རྒྱུ་མཚན་ཅི་ཡིན་ན་ཞུས་པ་སང་ད་ལྷ་གུན་ནི་ནང་ནས་དེ་ནི་ཕྱིར་མི་ལྡོག་པ་དང་ས་ཐོབ་པ་ལྷ་མང་པོ་འདུག། དེ་ནི་དེ་གུན་མཐོང་ཅེས་སི་ཕི་ཡ་ནི་དེ་ནི་ཤ་ཡི་མིག་ག་ནི་མེད་དགོས་ས་ནོག། དེ་མེད་ན་དེ་ནི་ཚོགས་གཉིས་ལ་དེ་ནི་འདུན་པ་དྲག་པོ་དང་། སྒྲིབ་གཉིས་ཟེར་དེ་ནི་བག་ཆགས་སྲབ་པ་ཞིག་དེ་ག་ནི་མེད་དགོས་ས་ནོག། ད་ལྷ་ཡི་གཙོ་བོ་དེ་ནི་ས་ཐོབ་པ་གུན་མཐོང་ན་ནི་དེ་ནི་ཁོང་གུན་ནི་འཁོར་གུན་ཞར་དང་ཞོར་ལ་དེ་ནི་མཐོང་ཆ་ནོག། གལ་ཏེ་ཁྱོད་རང་གུན་ལྷ་མཐོང་ཅེས་སི་འདོད་པ་ཡོད་ན་ནི་དེ་ནི་ཁྱོད་རང་གུན་བསགས་སྦྱང་ལ་འབད་གསུངས་ཀྱག། བསགས་སྦྱང་ལ་འབད་ཟེར་ན་དགེ་བ་བསགས་ཅེས་དང་སྡིག་པ་སྦྱང་ཅེས་ལ་དེ་ནི་དེ་ཞག་འབད་རྩོལ་དྲག་པོ་བཅོས། དེ་ཙོགས་སེ་དེ་ནི་འབད་རྩོལ་དྲག་པོ་བཅོས་ན་ནི་དེ་ནི་ལྷ་ཡི་དམ་པ་རང་སེམས་དེ་ཡང་ང་དང་མཐོང་ཅེས་ཡོད་ཀྱག། དེ་སོང་པ་སང་ད་ལྷ་ཞལ་མཐོང་ལུགས་ཀྱི་མགུར་ཞིག་གསུངས་མཛད་ཀྱག། དྲིན་ཅན་མར་པའི་ཞབས་ལ་འདུད། འབངས་བུ་རྒྱུད་བཟང་བོར་བྱིན་གྱིས་རློབས། རྣལ་འབྱོར་མི་ལ་རས་པ་ལ། དགའ་ལྡན་ལ་སོགས་ལྷ་གནས་ན། དཀར་ཕྱོགས་ལྷ་ཡི་ཆོས་ཉན་འདུས། ཕྱོགས་མཚམས་མེད་པར་གང་བ་དེ། སྤྱན་ལྔ་ལྡན་པ་མ་ལགས་པ། མི་ཕལ་པ་རྣམས་ཀྱིས་ག་ལ་མཐོང་། ངས་ནི་ཐམས་ཅད་ས་ལེར་མཐོང་། འོན་ཀྱང་ཀུན་གྱི་ཐུན་མོང་དུ། མི་བདག་ལྷ་ཡི་མཆོད་པའི་རྫས། ནམ་མཁའ་འཇའ་དང་འོད་ཀྱིས་གང་། ལྷ་རྫས་མེ་ཏོག་ཆར་པ་བབས། དྲི་ཞིམ་སྤོས་གསུར་སྒྲ་སྙན་ཐོས། ཀུན་ལ་དག་སྣང་བདེ་ཉམས་ཤར། དེ་ཡི་བཀའ་བརྒྱུད་བླ་མའི་ཐུགས་རྗེ་ཡིན། ཐུགས་རྗེ་དེ་ཡི་སྐྱབས་འོག་ན། ལྷ་དང་མཁའ་འགྲོའི་ཆོས་ཉན་ཀུན། མཐོང་བར་འདོད་ན་གླུ་ལ་ཉོན། ཁྱེད་སྔོན་ལ་ལས་ངན་བསགས་པའི་དུས། མ་ལ་སྐྱེས་ན་སྡིག་ལ་དགའ། ཅིས་ཀྱང་དགེ་བ་མི་འདོད་ཅིང་། རྒས་ཀྱང་བསམ་པ་མི་དགེ་བ། ལས་ཀྱི་རྣམ་སྨིན་མྱོང་ངེས་པ། སྡིག་བཤགས་པས་ཨེ་དག་བསམ་པ་ན། དགེ་བ་དྲན་ན་དག་པ་ཡིན། ལར་བསམ་པ་ཤེས་བཞིན་སྡིག་སྤྱོད་པ། ཁམས་ཟན་དང་གཏམ་ངན་བརྗེ་བ་ཡིན། རང་ཡང་གར་འགྲོ་མི་ཤེས་པས། གཞན་གྱི་ལམ་སྣ་བྱེད་པ་དེ། རང་གཞན་གཉིས་ལ་གནོད་པ་ཡིན། ངེས་པར་སྡུག་བསྔལ་མི་འདོད་ན། གཞན་ལ་གནོད་པ་ཐམས་ཅད་སྤོང་། ལྷ་དང་བླ་མའི་ཞབས་དྲུང་དུ། སྔར་བྱས་སྡིག་ལ་འགྱོད་ཚངས་གྱིས། ཕྱིན་ཆད་མི་བྱེད་དམ་བཅས་ན། མྱུར་དུ་འདག་པའི་གདམས་ངག་ཡིན། ལར་སྡིག་ཅན་ཕལ་ཆེར་དབང་པོ་རྣོ། ལྟ་ཚུགས་མེད་པ་ཡེངས་ལ་ཡེངས་ལ་དགའ། ཆོས་ཀྱི་སྣང་བ་མི་ལྡན་ན། ད་དུང་སྡིག་པ་ཡོད་པའི་རྟགས། དེ་ལ་བཤགས་པ་ཡང་ཡང་གྱིས། ཚོགས་གསོག་སྒྲིབ་སྦྱོང་རྣམ་གཉིས་ལ། གཡེལ་བ་མེད་པར་འབད་འཚལ་ལོ། དེ་ལྟར་བྱས་ན་དཀར་ཕྱོགས་ཀྱི་ཆོས་ཉན་ལྷ་རུ་མ་ཟད་དེ། ལྷ་རྣམས་ཀུན་གྱི་དམ་པ་མཆོག་རང་སེམས་ཆོས་སྐུ་མཐོང་བར་འགྱུར། དེ་ཉིད་མཐོང་ན་འཁོར་འདས་ཀྱི་ལྟད་མོ་ཐམས་ཅད་མཐོང་བ་ཡིན། བྱ་བ་ཐམས་ཅད་ཟིན་པ་ཡིན་གསུངས་ཀྱང་། ཡ་ཞུ་ད་ང་ད་དེ་རིང་ཡི་ཁ་བོར་ས་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་ཀ་ནང་བཞིན་དེ་ནི། ད་ང་དང་དགེ་བའི་རྩ་བ་ཅི་དང་ཅི་བསགས་ཏེ་ན་དེ་ཀུན་སེམས་ཅན་རིགས་དང་རྫོགས་པའི་སངས་རྒྱས་སུ་གོ་འཕང་ཐོབ་ཅེས་སི་ཕི་ཡ། དེ་ནི་ད་དུས་གསུམ་གྱི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་ཇི་ལྟར་བསྔོ་བ་མཛད་པ་དེ་བཞིན་དུ་བདག་གིས་ཀྱང་དེ་ནི་ཡོངས་སུ་བསྔོ་བར་བགྱིའོ་བསམ་སྟེ། ད་དེ་ཚོ་གི་བསྔོ་བ་ས་ཡན་ཆོད།